ଆପଣଙ୍କ ପାଖରେ କଲ୍ କରିବା ପାଇଁ କୌଣସି ବୈଧ ରିଚାର୍ଜ ପ୍ଲାନ୍ ନାହିଁ। ରିଚାର୍ଜ ସରିଗଲା। ଦୟାକରି ଶୀଘ୍ର ରିଚାର୍ଜ କରନ୍ତୁ। ଯିବି ତ ବୁଆ ଲଗେ। ଡାବୁ କେନ୍ ଛାଡଲେ ହେତା ହୁଏ ନା? 3000 ପରା। ଭୂତି ଲୋକେ ତିଆରଲି ଅଛି ଗୋଟେ 3-4 ଲୋକେ। ଆରେ ଭଲ୍ ଭୂତି ଗୋଟେ ତିଆରଲି ଅଛି, ଡାବୁ ନିଆ। ଗୋଟେ ରପା ଖଞ୍ଜା ମନ ଚାଲଲା ଅଛି, ଲୋକର ବୋରୱେଲ ମାଙ୍ଗଲି ଅଛି ମୁଇଁ। ହେଁ? କାଲିକେ ଦେବିସ୍? ହଁ, ଆନ୍ ଦେସ୍ ତେବେ ସକାଲକେ। 50 ଲା ବଢ଼େଲା ନା? କାଇଟା? ମୁଁ କସେ ମାନି। ରିଚାର୍ଜ। ରିଚାର୍ଜ 250 ହେଲା, 300 ହେଲା। ଆଜିକାଲି ନା ବେଡ଼ା ଖଞ୍ଜା ଟାଇମ୍ ଆଏ। ରିଚାର୍ଜ କରବି। ନାଇଁ। କେନ୍ତା କରିବୁ? 300 କରିଦେ, ରିଚାର୍ଜ କରବି। 300 ଟଙ୍କା ଲଗା ହେଲା ଏ ବର୍, 250 ଲଗା ଦେତେଲି କେ ତୋକେ। ନୁଆ ଏ ବର୍, 250, 300 ଆଏ। ନି ଆଏ। ନି ଆଏ ମଲା ଡାବୁ। ତ ନି ଆଏ ନା ଆଜିକାଲି। ନା ଦିସ୍ ନା। ନା ଦିସ୍ ବୋଲେ କେନ୍ତା କରିବୁ? 8 ଦିନ ଯାକ ନା ବାବୁ। ଚେନେ ଯିବି ନା, ତୁଇ ନା ଦିସ୍ ହେଲେ। ତୋର ମନେ କେନ୍ତା କରିବୁ? ଚେନେ ଯିବି ନା। ତୁଇ ନା ଦିସ୍ ଡାବୁ। ଚେନେ ଯିବି ମୁଇଁ। ବୁଆ ତ ଡାବୁ ନା ରିଚାର୍ଜ କରିବ, ଚେନେ ଆସିବି। ନା ରହିବ। ଦେଖ ବୁଆ ଭିଡିଓ ଚେନେ ଯିବି। ଜଗନ୍ନାଥ ଲେଖିବେ, ଜଗନ୍ନାଥ ମହାପ୍ରଭୁଙ୍କ କଥାକୁ ଶୁଣି ନିଶ୍ଚିତ ଭାବରେ ସେ ମାନିବେ। କରିବି। ରିଚାର୍ଜ ସରିଲା ଅଛି, ବୁଆ ଡାମ ନା ଦେଲା। 50 ଟଙ୍କା ବଢ଼ଲା ଅଛି, ଚେନେ ଯିବେ ବୋଲିଛେ। ଆସୁ ଆସୁନି। ତୋର କଣ ଡାବୁ ସରିଲା ନା ଦେ ଡାବୁ ରିଚାର୍ଜ କରିବା ଅଛି। ଯୋଉଛେ ନାଇଁ। ଯୋ।